ຢາກຈະຝາກກໍຝາກແບບວ່າ ຢ່າທຳຢ່າງນີ້ເລີຍຄັບ. ອັນນີ້ເປັນແບບ ອັນນີ້ເປັນແບບຄວາມຮູ້ສຶກແລກທີ່ເຮົາເຂົ້າມາກຸງເທບອະ ພີ່ເຂົ້າໃຈໄໝ? ແລ້ວເຮົາມາເຈີອະໄລແບບເນີ້ຍ ຄັ້ງແລກທີ່ເຮົາມາທ່ຽວກຸງເທບອະ ເຮົາກໍໄມ່ຢາກມາອີກອະ. ສະບາຍດີທຸກຄົນເນາະ ສະຫວັດດີຄັບນະຄັບ ຂໍຕ້ອນຮັບທຸກຄົນເຂົ້າສູ່ຊ່ອງບ່າວເມືອງຫຼວງ. ສຳລັບໃນທີ່ນີ້ເນາະ ກໍຈະມາເວົ້າກັນກ່ຽວກັບປະເດັນທີ່ວ່າປັດຈຸບັນນີ້ກະໂດ່ງດັງຢູ່ພໍສົມຄວນເນາະ ເລື່ອງຂອງນັກທ່ອງທ່ຽວລາວທີ່ໄດ້ມີການຂີ່ລົດ ຫຼືວ່າຂັບລົດໄປທີ່ກຸງເທບມະຫານະຄອນເນາະ ໃນຂະນະຂັບໄປເອງກໍໄດ້ເຈີທາງເຈົ້າໜ້າທີ່ ຫຼືວ່າຕຳຫຼວດຈະລາຈອນຈາກຝັ່ງໄທໄດ້ມີການໃຫ້ຢຸດເນາະ ແລ້ວກໍມີການປັບໃໝຈາກ 4,000 ບາດ ມາເປັນ 500 ບາດນັ້ນເອງ. ເຊິ່ງຫຼັງຈາກທີ່ມີຂ່າວໂຕນີ້ປ່ອຍອອກໄປ ກໍເຮັດໃຫ້ມີກະແສສັງຄົມຫຼາຍເນາະ ບໍ່ວ່າຈະເປັນຈາກຝັ່ງໄທແດ່ ຝັ່ງລາວເອງແດ່ເນາະ ແລ້ວກໍອີກຢ່າງໜຶ່ງກໍໂດຍສະເພາະແມ່ນຜູ້ທີ່ຖືກປັບໃໝກໍໄດ້ມີການໄດ້ເວົ້າອອກມາວ່າ ກະເປັນບົດຮຽນເລີຍເນາະ ກະຖ້າວ່າເປັນແບບນີ້ກະໂອກາດໜ້າກະອາດຈະບໍ່ໄດ້ໄປທ່ຽວກຸງເທບມະຫານະຄອນແລ້ວເນາະ ເນື່ອງຈາກວ່າມັນເປັນເຫດການທີ່ເຮັດໃຫ້ຮູ້ສຶກວ່າມັນເປັນການໄດ້ຮັບຄວາມຮູ້ສຶກທີ່ບໍ່ດີຫັ້ນນະເນາະ ຫຼັງຈາກທີ່ວ່າທາງຄອບຄົວລາວເອງເນາະ ກໍມີການເອົາລົດໄປເອງ ວ່າຊັ້ນຊະເນາະ ເປັນລົດຈາກທາງປະເທດລາວ ເປັນລົດປ້າຍທະບຽນຂອງຄົນລາວເຮົານີ້ແຫຼະເນາະ ໃນການຂັບໄປກຸງເທບມະຫານະຄອນ ແລ້ວກໍເປັນຄັ້ງທຳອິດແດ່ ເປັນຄັ້ງທຳອິດເນາະ ທີ່ວ່າມີການຂັບໄປ ແຕ່ປະເອີນວ່າມາເຈີເຫດການແບບນີ້ເນາະ ບໍ່ວ່າໃຜກໍຄ່ອນຂ້າງຢາກຈະເສຍຄວາມຮູ້ສຶກເນາະ ເນື່ອງຈາກວ່າມັນເປັນຄັ້ງທຳອິດ ແລ້ວກໍໄປເຈີກັບຕຳຫຼວດໄດ້ມີການເປົ່າ. ແຕ່ກໍຕາມເບິ່ງທີ່ຄລິບເນາະ ທຸກຄົນກໍອາດຈະໄດ້ເບິ່ງຂ່າວ ເບິ່ງຕາມຄລິບກໍອາດຈະເບິ່ງແລ້ວ ທາງເຈົ້າໜ້າທີ່ກໍຖືວ່າອາດຈະບໍ່ໄດ້ປະຕິບັດນະຖືກຕາມຈະລາຈອນ ເນື່ອງຈາກວ່າຜູ້ທີ່ລາວຂັບຂີ່ໄປ ລາວກໍບໍ່ຮູ້ສາເຫດວ່າລາວຜິດຫຍັງເນາະ ແລ້ວກໍເຮັດໃຫ້ຖືກປັບຫັ້ນນະ ກໍຍັງງົງໆຢູ່ເນາະ. ຍັງດີແຕ່ວ່າລົດຫັ້ນມີກ້ອງວົງຈອນປິດນະ ມີກ້ອງວົງຈອນຕິດລົດນະ ທັງທ້າຍແລ້ວກໍທັງຫຼັງ ຈຶ່ງສາມາດບັນທຶກໄດ້ທຸກເຫດການນະ ຫຼືວ່າໃນຊ່ວງຈັງຫວະການສົນທະນາ ຫຼືວ່າເປັນການໂອ້ລົມກັນລະຫວ່າງເຈົ້າໜ້າທີ່ຕຳຫຼວດຈະລາຈອນຈາກປະເທດໄທນະ ຢູ່ທີ່ກຸງເທບມະຫານະຄອນນັ້ນ ກັບທາງໂຊເຟີລົດ ຫຼືວ່າເຈົ້າຂອງລົດທີ່ມີການຂັບໄປນັ້ນເນາະ ກໍເຮັດໃຫ້ເຮົາຮູ້ກົກປາຍສາເຫດເນາະ. ພໍໄດ້ມີການລົງຄລິບວິດີໂອໂຕນີ້ໄປ ກໍເຮັດໃຫ້ທາງກະແສຂ່າວຈາກຝັ່ງໄທນີ້ກໍດັງເລີຍເນາະທຸກຄົນເນາະ. ກະສ່ວນໃຫຍ່ເຮົາກໍຈະມັກພົບເຈີຢູ່ແລ້ວເນາະ ກ່ຽວກັບວ່າເລື່ອງທາງຕຳຫຼວດໃນການມາຂໍກວດເອກະສານລົດ ຍິ່ງເປັນລົດຕ່າງປະເທດນີ້ຍິ່ງເປັນທີ່ໂຟກັສເປັນພິເສດເລີຍນະທຸກຄົນເນາະ. ແຕ່ວ່າທັງນີ້ທັງນັ້ນ ຄັນຖ້າຫາກວ່າເຮົາມີເອກະສານທີ່ຄົບຖ້ວນ ແລ້ວກໍບໍ່ມີຫຍັງນີ້ ກໍບໍ່ເປັນສິ່ງທີ່ກັງວົນ ແລ້ວກໍສິ່ງຕາຢ້ານຫຼາຍເນາະ. ແຕ່ວ່າຫາກວ່າເຈີສະຖານະການແບບຄືຄົນລາວເຮົາທີ່ໄປໃນຄັ້ງນີ້ເນາະ ກໍເປັນເຫດການທີ່ລາວເອງກໍງົງວ່າຖືກປັບມາຫຍັງ ເພາະວ່າຕົວເອງກໍບໍ່ຜິດ ລົດເອກະສານກໍຖືກທຸກຢ່າງເນາະ ການຂັບຂີ່ລາວກໍຖືກ ບໍ່ໄດ້ມີການລ່ວງລະ ເຂົາເອີ້ນວ່າລະເມີດກົດຈະລາຈອນເລີຍຈັກໜ້ອຍເນາະ ແຕ່ວ່າຖືກປັບໃໝ ທຳອິດກໍຊິຖືກປັບໃໝຮອດ 4,000 ບາດເດ້ທຸກຄົນ ແຕ່ສຸດທ້າຍກໍຫຼຸດລົງມາເຫຼືອ 500 ບາດເນາະ ຢູ່ທີ່ກຸງເທບມະຫານະຄອນເນາະ. ຄືກຸດເອງກໍເປັນຄົນໜຶ່ງທີ່ໄປກຸງເທບມະຫານະຄອນ ເຄີຍໄປມາຢູ່ນັ້ນຈັກສອງສາມຄັ້ງ ແຕ່ສັງເກດເບິ່ງກໍແນ່ນອນແລ້ວເນາະ ເລື່ອງລະບົບຈະລາຈອນຢູ່ທີ່ປະເທດໄທ ໂດຍສະເພາະທາງກຸງເທບນີ້ກໍມີ ເຂົາເອີ້ນວ່າຫົນທາງຄ່ອນຂ້າງສະຫຼັບຊັບຊ້ອນເນາະ. ຍິ່ງເປັນຄົນລາວເຮົາເອງໄປທີ່ປະເທດໄທແດ່ຊີ້ເນາະ ກະເລນອາດຈະຂັບຂີ່ແຕກຕ່າງກັນເນາະ. ຄົນລາວຈະຂັບທາງເບື້ອງຂວາເນາະ ທາງປະເທດໄທຈະຂັບທາງເບື້ອງຊ້າຍ. ສະນັ້ນ ໂອກາດທີ່ຈະເຮັດໃຫ້ ເຂົາເອີ້ນວ່າເຮັດໃຫ້ສັບສົນ ຫຼືວ່າຂັບຂີ່ແບບບໍ່ຖືກຈະລາຈອນນັ້ນກໍມີສູງ. ແຕ່ວ່າຄັນຖ້າວ່າເຮົາເບິ່ງຕາມ GPS ແລ້ວກໍສັງເກດດີໆ ຄັນຜູ້ທີ່ເຂົ້າໃຈເລື່ອງຫຼັກຂອງຈະລາຈອນ ກໍຖືວ່າບໍ່ໄດ້ຜິດພາດເນາະ. ດຽວກໍຈະມີເນາະ ເປັນຄຳໃຫ້ການ ຫຼືວ່າເປັນຄຳອະທິບາຍຂອງຜູ້ທີ່ເສຍຫາຍກໍວ່າໄດ້ເນາະ ຄົນລາວເຮົາ ຕໍ່ກັບທາງນັກຂ່າວຈາກປະເທດໄທເນາະ ທີ່ໄດ້ເລົ່າຕໍ່ເຫດການ. ດຽວເຮົາຈະໄປຟັງກັນເນາະວ່າຈະເປັນແນວໃດເນາະທຸກຄົນເນາະ ໄປຟັງພ້ອມກັນເລີຍ. ເຖິງໃນຄລິບວິດີໂອອະ ຜົມກໍຕີໄຟລ້ຽວ ລ້ຽວເຂົ້າເພື່ອທີ່ຈະລ້ຽວທາງຊ້າຍ ແລ້ວຜົມໄປແລ້ວກໍລ້ຽວຕາມຄັນໃນຂ້າງໜ້າເລີຍ ແລ້ວເຫັນຕຳຫຼວດເດີນເຂົ້າມາ ເດີນມາດັກໜ້າເລີຍ ຜົມກໍຈອດ ແລ້ວກໍເຂົາກໍຮຽກຕວດ ຜົມກໍຍື່ນໃບ ເອກະສານອະໄລປົກກະຕິກໍມີຄົບໝົດ ເພາະວ່າເອົາລົດຂ້າມມາທີ່ດ່ານມັນຕ້ອງຄົບຢູ່ແລ້ວ. ຫຼັງຈາກນັ້ນເຂົາກໍຕາມກັນມາທັງ ສນ. ເລີຍ ເອີຍ ທັງປ້ອມເລີຍຄັບ ເດີນມາສີ່ຫ້າຄົນມາລຸມຄັນດຽວ. ແລ້ວເຂົາກໍບອກວ່າ ທາງນີ້ມັນເປັນທາງດ່ວນນະຄັບ ຕົງໄປຢ່າງດຽວ ລ້ຽວໄມ່ໄດ້. ຜົມກໍງົງວ່າທຳໄມເຖິງລ້ຽວໄມ່ໄດ້ ແລ້ວຜົມຖາມໄປອີກຄັ້ງໜຶ່ງ ຜົມຖາມເຖິງສອງລອບເລີຍນະ ທຳໄມເຖິງລ້ຽວໄມ່ໄດ້ ຜົມງົງ. ແລ້ວເຂົາກໍບ່າຍບ່ຽງ ຄັ້ງສຸດທ້າຍເຂົາບ່າຍບ່ຽງ ເຂົາບ່າຍບ່ຽງວ່າ ເຂົາແນະນຳແບບທາງແທນນະ ເໝືອນເຂົາບ່າຍບ່ຽງ ແລ້ວເຂົາແນະນຳເສັ້ນທາງທີ່ຈະໄປເຖິງທີ່ພັກແທນ. ເຂົາຍື່ນໄອ້ໃບຄ່າປັບມາ ເຂົາບອກວ່າປັບເຖິງສູງສຸດເຖິງ 4,000 ບາດ. ເຖິງສູງສຸດເຖິງ 4,000 ບາດເລີຍ. ຜົມກໍບອກວ່າ ອະລຸ້ມອະລ່ວຍໄດ້ໄໝຄັບ ຄັ້ງແລກເລີຍທີ່ເອົາລົດມາກຸງເທບ. ແລ້ວຫົວໜ້າເຂົາກໍມາຄຸຍ ແລ້ວເຂົາກໍບອກວ່າ งั้ນດຽວພີ່ປັບ 500 ບາດນະ. ຜົມບອກ 500 ເລີຍເຫລອພີ່ ອະລຸ້ມອະລ່ວຍໄມ່ໄດ້ເຫລອ ຄັ້ງແລກ ແບບວ່າຕັກເຕືອນ ຜົມກໍເປັນນັກທ່ອງທ່ຽວອະໄລແບບເນີ້ຍ ເພິ່ງເອົາລົດມາຄັ້ງແລກ. ກໍປະມານສຽງໃນຄລິບເລີຍຄັບ ສຽງຊັດດ້ວຍ. ຄ່ະ ຄັບ ແລ້ວກໍນັ້ນແຫຼະ ກໍປັບ 500 ບາດ ເສຍ 500 ບາດ ແຕ່ເຂົາໄມ່ໄດ້ຂຽນໃບສັ່ງໃຫ້. ຄິດວ່າຈຸດປະສົງອະ ທີ່ໜ້າຈະເປັນແບບເຂົາອາດຈະຕວດລົດລາວຫຼືເປົ່າ ທີ່ແບບອາດຈະຄິດວ່າເອກະສານໄມ່ຄົບອະໄລຢ່າງນີ້ຫຼືເປົ່າພີ່ ເພາະວ່າມັນເປັນລົດປ້າຍທະບຽນລາວຢ່າງນີ້ອະພີ່. ກໍຄືຕອນທີ່ເຂົາໂບກປຸບເນີ້ຍ ເຂົາຮູ້ວ່າເຮົາໄມ່ໃຊ່ຄົນໄທໃຊ່ໄໝຄະ? ປ້າຍທະບຽນ ປ້າຍທະບຽນຕ່າງປະເທດເລີຍຄັບ. ໃຊ່ຄ່ະ ລົດມັນເປັນລົດລາວ ພວກໜູຂັບຈາກລາວໄປອະຄ່ະພີ່. ຕອນທີ່ເຮົາຈ່າຍໄປປຸບ ພໍມາເອະໃຈກໍຄືວ່າ ເອົ້າ ທຳໄມເຫັນຄົນລ້ຽວຢູ່ ແລ້ວກໍກັບມາດູຄລິບອະໄລຢ່າງເງີ້ຍ. ພໍດູຄລິບປຸບ ແລ້ວກໍສົ່ງຄລິບໃຫ້ພວກເພື່ອນຄົນໄທ ພວກລຸ້ນພີ່ດູ ເຂົາບອກວ່າມັນລ້ຽວໄດ້ ຕຳຫຼວດແບບວ່າອາດຈະແບບແອບກິນຫົວຫຼືເປົ່າອະໄລຢ່າງນີ້. ຄັບ ເພາະວ່າແບບເໝືອນເຂົາຂີ່ກັນມາຫຼາຍຄັນເນາະ ເຮົາເປັນຄັນສຸດທ້າຍ ທຳໄມເຮົາໂດນລຽກຄົນດຽວ ເຮົາໄດ້ຖາມເຂົາໄໝຄະ? ໄມ່ໄດ້ຖາມເລີຍຄັບ ກໍໄມ່ໄດ້ເອະໃຈອະໄລ ກໍແບບວ່າ ແຄ່ເອະໃຈ ຄິດວ່າເຂົາອາດຈະລຽກຕວດລົດລາວແຄ່ນັ້ນເສີຍໆອະພີ່ ເພາະວ່າເຮົາເປັນລົດຕ່າງຊາດອະໄລຢ່າງນີ້ໄງ. ແຕ່ວ່າເຮົາກໍໄມ່ໄດ້ຢາກແບບໄອ້ເລື່ອງມາກອະໄລດ້ວຍອະ. ຖ້າຮັບເປັນ 4,000 ຈິງ ຜົມກໍໜ້າຈະສູ້ຢູ່ອະ ເພາະວ່າໄມ່ຮູ້ວ່າຜົມຜິດອະໄລໄງ ຜົມກໍຈະໄປຮ້ອງຮຽນອະ ຖ້າໄດ້ 4,000 ຈິງໆ. ແຕ່ອັນນີ້ເຂົາແບບວ່າ 500 ຜົມກໍໂອເຄ 500 ກໍເສຍໄປເຖາະ ຖືວ່າເສຍຄ່າຮູ້ຍັງໄງ. ຖ້າຢາກຈະຝາກກໍຝາກແບບວ່າ ຢ່າທຳຢ່າງນີ້ເລີຍຄັບ. ອັນນີ້ເປັນແບບ ອັນນີ້ເປັນແບບຄວາມຮູ້ສຶກແລກທີ່ເຮົາເຂົ້າມາກຸງເທບອະ ພີ່ເຂົ້າໃຈໄໝ? ແລ້ວເຮົາມາເຈີອະໄລແບບເນີ້ຍ ຄັ້ງແລກທີ່ເຮົາມາທ່ຽວກຸງເທບອະ ເຮົາກໍໄມ່ຢາກມາອີກອະ. ນັ້ນກໍຖືວ່າເປັນການເປີດໃຈ ເປີດຄວາມຮູ້ສຶກເນາະ ຂອງຄົນລາວເຮົາເອງເນາະ ທີ່ວ່າໄດ້ໄປທ່ຽວທີ່ກຸງເທບ ເປັນການຂັບລົດໄປເອງນະທຸກຄົນ. ແໝ ກໍເປັນເຫດການທີ່ເຮັດໃຫ້ເສຍຄວາມຮູ້ສຶກໄດ້ເລີຍເນາະ ເພາະວ່າເປັນຄັ້ງທຳອິດທີ່ໄປທ່ຽວກຸງເທບ ແລ້ວກໍມາເຈີສະຖານະການ ມາເຈີເຫດການແບບນີ້ເລີຍຫັ້ນນະ ກໍອາດຈະເຮັດໃຫ້ບໍ່ຢາກກັບໄປທ່ຽວກຸງເທບເລີຍກໍວ່າໄດ້ເນາະ. ເຫດການແບບນີ້ມັນບໍ່ໄດ້ເກີດຂຶ້ນສະເພາະຢູ່ທີ່ປະເທດໃດປະເທດໜຶ່ງນະທຸກຄົນເນາະ. ກະອັນນີ້ຢາກບອກເລີຍວ່າກໍເປັນໜຶ່ງໃນຕົວຢ່າງທີ່ຄ່ອນຂ້າງບໍ່ຄ່ອຍດີເລີຍເນາະ ເພາະວ່າຈະເຮັດໃຫ້ເສຍຄວາມຮູ້ສຶກລະຫວ່າງປະເທດ ບໍ່ວ່າຈະຢູ່ປະເທດໃດກໍແລ້ວແຕ່ ທັງປະເທດລາວເຮົາເອງແດ່ ຫຼືປະເທດໄທກໍແລ້ວແຕ່ເນາະທຸກຄົນເນາະ. ກໍທຸກທ່ານມີຄວາມຄິດເຫັນກັນແບບໃດ ກໍຝາກຄອມເມັນເຂົ້າມາໄດ້ເນາະ ວ່າມີຄວາມຄິດເຫັນກັນແນວໃດແດ່ຕໍ່ກັບການທີ່ເຈົ້າໜ້າທີ່ເຮັດແບບນີ້ຕໍ່ກັບນັກທ່ອງທ່ຽວ. ແຕ່ຄັນຖ້າວ່າໃນກໍລະນີທີ່ບໍ່ຖືກແທ້ໆ ກະໄປຕາມກົດໝາຍ, ແຕ່ຄັນຖ້າວ່າເຂົາເຈົ້າມາຮູບແບບທີ່ວ່າມາຖືກຕ້ອງຕາມກົດໝາຍ, ອັນນີ້ກະບໍ່ຢາກໃຫ້ມີເຫດການແບບນີ້ເກີດຂຶ້ນເນາະ, ຄືແບບລັກສະນະໄປລີດໄຖເອົາເງິນນັກທ່ອງທ່ຽວຈັ່ງຊີ້ນະທຸກຄົນເນາະ. ອັນນີ້ກໍຖືວ່າເປັນສິ່ງທີ່ປາສະຈາກບໍ່ໄດ້ນະ, ແຕ່ວ່າສຸດທ້າຍແລ້ວເນາະ ໃນສັງຄົມ ຫຼືວ່າຜູ້ທີ່ຢູ່ໃນເໜືອອຳນາດ ຢາກຈະປະຕິບັດຈັ່ງໃດໃຫ້ມັນຖືກຕ້ອງກໍແລ້ວກັນເນາະ. ໂອເຄ ແລ້ວຄລິບນີ້ກໍ ສຳລັບທ່ານໃດທີ່ວ່າມີຄວາມຄິດເຫັນກັນແບບໃດ ກໍຝາກຄອມເມັນກັນເຂົ້າມາໄດ້ເນາະ ທີ່ຊ່ອງໝໍລູກຮົງກູດກໍແລ້ວກັນເດີເນາະ. ສຳລັບຄລິບນີ້ຂໍລາໄປກ່ອນເນາະ. ສະບາຍດີ ສະຫວັດດີຄັບ.